sunset images khalla. Can't wait to taste it. Hello friends. Actually bartan ame baba ro दुर्गा पूजा अच्छु तो भाविली कि यही पूजा विषय टी आम बाबार गोटे बहुत ही एस्टाब्लीश मेम्बर आम बहुत ही क्लोज फ्रेंड ताको पचारि सी कहे कम्युनिटी विषय प्लस पूजा विषय तो मुझे वर्तमान इंट्रोड्यूस करो ये होची सांग कुंतल हाय हाय से हेलो टू एवरी ऑल आवर मेंबर्स थैंक्स फॉर नो थैंक यू वेरी मच फॉर इनवाइटिंग अस एंड इट इज ए प्लेजर टू बी हियर थैंक्स गौतम फॉर कमिंग 29 इयर्स ऑफ दुर्गा पूजा इन पर्थ वाओ 29 इयर्स ऑफ पूजा सो एंड वी आर फॉर्चुनेट दैट वी आर सेलिब्रेटिंग कोविड इन दिस सिचुएशन इन दिस कोविड 19 लाइक वी आर मिसिंग आवर होम लाइक इन कलकत्ता इन इंडिया So it's like good opportunity that we are here. So Kuntal, how many people were here today? It's estimated around 375 people. Wow, 375. Yes. While the whole world is struggling to get like 5 or 10 people together, we have managed to do 375. Yeah, because at this moment we are so lucky that in Western Australia there is no cases for COVID cases, so government has allowed us to. Celebrate and it's fortunate that we have given a funding as well from government lottery west so Kuntal actually has decorated this I'll just show you guys a little bit donga upre chaprani badonga beautiful I would say that Kuntal you have done a fantastic job. I would say that it's like a team effort, complete voluntary effort with kids and family, but we spend our time. And it feels so good, isn't it? I mean, we as a something team. You're proud of. And exactly. The whole community is proud of. Exactly. Thank you so much, Kuntal, for sharing your experience for the last 29 years. Yeah. And it is a pleasure to be here. स्वागत करुच्ची आम चैनल ओडिया लाइफ इन ऑस्ट्रेलिया को केमती अच्छा आप समस्ते मत कमेंट करें बहुत भल अच्छु आज आम चलु गोटे बीच बुलाई जोटा है स्कारब्रा बीच आज बहुत गरम थिला माने सबुठ हाइएस्ट बोधे एवं जाए जितकी दिन गरम हो मैंने ईयर अराउंड 35 थिला एबे तो 28 अच्छी तथापि खरा अच्छी माने जाइनी किंतु गरम ना किंतु खरा अच्छी हम कहूँ ना चलो घरे बस कौन करवा टे बीच जीवा जानते समर माने बीच टाइम ऑस्ट्रेलिया माने बीच ही बीच ये देखो आवा हाय तो
ପିଲା ସୁଜ୍ ପିନ୍ଧେଇନି କାହିଁକିନା ବହୁତ ଗରମ ଅଛି ଆଉ ଛୋଟ ପିଲାଟା ତ ପାଦ ଟିକେ ଗରମ ହେଇଯିବ ତ ସେ ଆରାମସେ ବସିପାରୁଛି ଆଉ ଗୌତମ ଡ୍ରାଇଭିଂ କରୁଛନ୍ତି ତ ମୁଁ ତାକୁ ଏକୁଟିଆ ନ ହେବା ପାଇଁ ତା ପାଖରେ ଆଜି ବସିଯାଇଛି ଆଉ ସେଇଟା ବହୁତ ହି ହାପନିଂ ବିଚ୍ ମାନେ ସବୁବେଳେ 24/7 ରାତିରେ ମେ ବି ଟିକେ କ୍ୱାଇଟ୍ ହେଇଯାଏ ମାନେ ମିଡ଼ନାଇଟ୍ ପାଖାପାଖି କିନ୍ତୁ ତଥାପି ଦେଖିଛି କି ମୁଁ ଯେତେଥର ଯାଇଛି ବହୁତ ହି ହାପନିଂ ବହୁତ ବିଜି ବହୁତ ଗୋଟେ ବଢ଼ିଆ ପ୍ଲେଗ୍ରାଉଣ୍ଡ ବି ଅଛି ପିଲାମାନଙ୍କ ପାଇଁ ବହୁତ କିଛି ଅଛି ସେଇଠି ତ ଚାଲନ୍ତୁ ଆଉ ତା ପୂର୍ବରୁ ଆପଣମାନେ ଯଦି ମୋ ଚ୍ୟାନେଲରେ ନୂଆ ପ୍ଲିଜ୍ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଭୁଲିବେନି ଆଉ ଯଦି ଭିଡ଼ିଓଟି ଭଲ ଲାଗେ ତ ଆପଣ ସାଙ୍ଗମାନଙ୍କ ସାଙ୍ଗରେ ବି ସେୟାର କରିଦେବେ ହ୍ୟାଲୋ କହିଦିଅ ପ୍ରିନ୍ସି ସେ ବିଜି ଅଛି ତା ଉଡେନ୍ ଟଏଜ୍ରେ ଦେଖନ୍ତୁ ଆପଣ ବିଚ୍ ଦେଖିପାରୁଥିବେ ସ୍କାର୍ପିଓ ବିଚ୍ ଆମେ ଅଲମୋଷ୍ଟ ପହଞ୍ଚିଗଲୁଣି ପେଡେଷ୍ଟ୍ରିଆନ୍ ଚାଲିବା ପାଇଁ ବି ଲେଫ୍ଟ ସାଇଡ୍ ରାସ୍ତା ଅଛି ସାଇକ୍ଲିଷ୍ଟମାନଙ୍କ ପାଇଁ ବି ଏଇଟା ସେୟାର କରିପାରିବେ କେମିତି ହାପନିଂ ପ୍ଲେସ୍ ଦେଖନ୍ତୁ ପୁରା ରୋଡ଼ ସାଇଡ଼ଟା ପୁରା ପବ୍ ଆଉ ରେଷ୍ଟୁରାଣ୍ଟ ବଗେରା ତ ସନ୍ଡେ ଲୋକମାନେ ଏମିତି ପୁରା ଦେଖନ୍ତୁ ଆପଣ ଅଷ୍ଟ୍ରେଲିଆନ୍ ପୋଲିସ ମାନଙ୍କୁ ବି ଦେଖନ୍ତୁ ଏମିତି ଦେଖାଉଛନ୍ତି ତ ଫ୍ରେଣ୍ଡସ୍ ମାନେ ଆମେ ପହଞ୍ଚିଗଲୁ ଆମକୁ ଲକିଲି ଆମକୁ ଗୋଟେ ପାର୍କିଂ ବି ମିଳିଗଲା ମାନେ ମୁଁ ଆଶା ବି କରିନଥିଲି ଆଜି ଏତେ କ୍ରାଉଡେଡ଼୍ ଅଛି ଆପଣଙ୍କୁ ଦେଖେଇବି ମୁଁ ବୁଲିକି ତ ଲକିଲି ଆମକୁ ଗୋଟେ ବହୁତ ହି ଭଲ ପାର୍କିଂ ସାଙ୍ଗେ ସାଙ୍ଗେ ମିଳିଗଲା ହ୍ୟାଲୋ ହାଇ ହାଇ ମିରୁ ବାବା ତ ଫ୍ରେଣ୍ଡସ୍ ମାନେ ଦେଖନ୍ତୁ ବିଚ୍ ଆପଣଙ୍କୁ ଦେଖୁଛି ଦେଖନ୍ତୁ ମୋ ବ୍ୟାକ୍ଗ୍ରାଉଣ୍ଡରେ କେମିତି ଦେଖାହେଉଛି କହିବେ କମେଣ୍ଟ କରି ୱାଓ ସୋ ବ୍ୟୁଟିଫୁଲ୍ ଦେଖନ୍ତୁ ସ୍କାଏ ଆଉ ସନ୍ସେଟ୍ ଏବେ ଜଷ୍ଟ ହେଲା ତ ଦେଖନ୍ତୁ ଏଇ ବିଚ୍ଟା ଏବେ ହି ରେନୋଭେଟ୍ ହେଇଛି ଆଉ ରିସେଣ୍ଟଲି ଆଗେ ଥିଲା ଟିକେ ରେନୋଭେଟ୍ ହେଇଛି ଏବେ ଏଇଟା ପର୍ଥର ବନ ମାନେ ସବୁଠୁ ଗୋଟେ ପୁରୁଣା ବିଚ୍ ଆଉ ଏଇ ସୁଇମିଂ ପୁଲ୍ ଗୁଡ଼ାକ ଜଷ୍ଟ ଏବେ ରିସେଣ୍ଟଲି ହେଇଛି ଆଉ ମାନେ ଅଲମ୍ପିକ୍ ଷ୍ଟାଣ୍ଡାର୍ଡ଼ର ସୁଇମିଂ ପୁଲ୍ ଏଇଟା ତ ଏଠି ମାନେ ଆଥଲିଟ୍ସ ମାନେ ବି ଏଇଠି ଇଏ ଟ୍ରେନିଂ ହେରିକା କରିବା ପାଇଁ ଆସନ୍ତି ମାନେ ଦେଖନ୍ତୁ ପୁରା ଆମେ ବିଚ୍ ପାଖକୁ ଆସିଗଲୁ ମୁଁ ସେ ବିଚ୍ ସାଇଡ୍ ରୋଡ଼ରେ ଆପଣଙ୍କୁ ନେଇକି ଯାଉଛି ତ ବହୁତ ହି ବହୁତ ହି ଅସମ୍ ଫିଲିଂ ଆସୁଛି କାହିଁକି ନା ଘରେ ପୁରା ଗରମ ଲାଗୁଥିଲା ଆଉ ଟିକେ ଫ୍ରେଶନେସ୍ ଦରକାର ଥିଲା ବୋର୍ ବି ହଉଥିଲୁ ମୁଁ କହିଲି ନା ଚାଲ ଆଜି ବିଚ୍ ଯିବା ଟିକେ ଏକ୍ସପ୍ଲୋର୍ କରିବା ତ ଏଇଟା ଆମେ ବିଚ୍ ସାଇଡ୍ ରୋଡ଼ରେ ଏବେ ୱାକ୍ କରୁଛୁ କାହିଁକିନା ମୁଁ ବାଲେଶ୍ୱରରେ ତ ଥାଏ ଆମେ ଚାନ୍ଦିପୁର ଯାଉ ଆଉ ବହୁତ ଏନ୍ଜୟ କରୁ ତ ଏଇଟା ଦେଖନ୍ତୁ ଷ୍ଟାର୍ଟ ହେଲା ଏମାନଙ୍କର ନାଇଟ୍ ଲାଇଫ୍ ତ ଫ୍ରେଣ୍ଡସ୍ ମାନେ ଦେଖନ୍ତୁ ଏଇଟା ଯେଉଁ ହୋଟେଲଟା ଦେଖିପାରୁଛୁ ଏଇଟା ରନ୍ଦେବ ହୋଟେଲ ଆଉ ଏଇଠି ଦେଖନ୍ତୁ ପୁରା ବାର୍ ଆଉ ରେଷ୍ଟୁରାଣ୍ଟସ୍ ବଗେରା ପୁରା ପ୍ୟାକ୍ ଅଛି ପେଡେଷ୍ଟ୍ରିଆନ୍ ୱେରେ ବି ସେ ସାଇଡ଼୍ରେ ସେ ତ ମୁଁ ଆପଣଙ୍କୁ ନେଇପାରୁନି ହ୍ୟାଲୋ ଏଭ୍ରିୱାନ୍ ଦେଖନ୍ତୁ ଆମେ ତିନି ଜଣ ହ୍ୟାପି ନବମୀ ଆପଣ ସମସ୍ତଙ୍କୁ ମା ଦୁର୍ଗା ଆପଣ ସମସ୍ତଙ୍କର ସବୁ ଇଚ୍ଛା ପୁରା କରନ୍ତୁ ଆପଣଙ୍କ ଜୀବନରେ ବହୁତ ବହୁତ ଖୁସି ଆଣନ୍ତୁ ଆମେ ଆସୁ ଏତେ ବଢ଼ିଆ ଆଜି କ୍ଲାଇମେଟ୍ ଅଛି ବହୁତ ମାନେ ଗରମ ନୁହଁ କି ଥଣ୍ଡା ନୁହଁ ଇଜିଲି ବିଚ୍ ପାଖରେ ଆପଣଙ୍କୁ ସବୁବେଳେ ଥଣ୍ଡା ଲାଗେ ଏଇ ଟାଇମ୍ରେ 7:30 ଟାଇମ୍ ହେଲାଣି ବର୍ତ୍ତମାନ କିନ୍ତୁ ଆଜି ବହୁତ ହି ବଢ଼ିଆ ୱେଦର ଅଛି ଯେହେତୁ ଦିନରେ ଗରମ ଥିଲା ସୋ ପରଫେକ୍ଟ ମାନେ ଟାଇମ୍ ଟୁ ଏନ୍ଜୟ ଦ ବିଚ୍ ହ୍ୟାଲୋ ଫ୍ରେଣ୍ଡସ୍ ମାନେ ଆଉ ଆଶା କରୁଛି ଆପଣଙ୍କୁ ସ୍କାର୍ପିଓ ବିଚ୍ ଭଲ ଲାଗିଥିବ ତ ବର୍ତ୍ତମାନ ଘରେ ପହଞ୍ଚିଗଲୁଣି ଆଉ ଏବେ ଡିନର ପାଇଁ ପ୍ଲାନ୍ କରୁଛୁ ତ କ'ଣ କରିବୁ ବୋଲି ଭାବିଲୁ ତ ଘରେ ଗୋଟେ ଟାଇପ୍ର ଗ୍ରେଟେଡ଼୍ ପାଲକ୍ ଥିଲା ଅଲରେଡ଼ି ମାନେ ରେଡ଼ି ହେଇକି ଅଛି ସେଇଟା
आउ धुआधी कोई दोकने पनीर भी था तो आम पालक पनीर बनवा प्लां कर पालक पनीर टाइम डिफरेन्ट वे बनइबि जो थी कि मुझे पालंग को ग्राइंड करें जमी तरह कनसीस्टेन्सी अच्छे सेम बनइबी डिफरेन्ट वे बनब आईटा एक्चुअली लास्ट इयर जो आम बेंगली एसोसिएशन अच्छी से खाई दुर्गा पूजा से जिनसा मुझे ट्राए करी मुझे आगे खाई मतलब बहुत बढ़िया लगता है कि मुझे जानी कि बना बट आज गोटे तार मैंने एक्सपेरिमेंट कर बनवा सो होपफुली सक्सेसफुल हम आपन सारे मुझे तार रेसीपीटा शेयर करी देखु या दे होम मेड गरम मसला आउ कसूरी मेथी बर्तन पड़ी जाइए पालक पनीर आम या गोटे ट्विस्ट आड करे पोटेटो आड कर मत आलू बहुत भल लगे कांट वेट टू टेस्ट इट तो चलते हे टेस्ट कर हेलो फ्रेंड्स तो देखो के बढ़िया देखा रुटी आमर टी ट्विस्टेड वाला पालक पनीर बासना बहुत ही अमेजिंग अच्छी स्पेशली को भी जिनसे आप जानते ये कसूरी मेथी पड़े टेस्टा बहुत ही अमेजिंग है पनीर पीस देखो के बढ़िया फ्लफी आउ सॉफ्ट अच्छी तो गोटे बाइट नौ मुझे बहुत ही बढ़िया टेस्ट अच्छी टमाटो टी खटा पंचर से ऑब्वियसली पनीर टाइम क्रीमी चीज टाइप फ्लेवर से पालक टाइम बहुत बढ़िया कुक है राग आम बेस कर नु ऑल इन ऑल ढाबा स्टाइल जो हुए आम पालक पनीर मत पूरा से भाया टेस्ट अच्छी आउ गोटे बैट नौ देखु पालक कलर टा भी देखते के बढ़िया कुक है आदि जो आम इनिशियली जो पकेलु पान मधुरी सौंफ से गोटे अलग टाइप मीठा फ्रेग्रेन्स आउ फ्लेवर नहीं आसी ऑल इन ऑल आई थिंक इट्स ए वेरी टेस्टी तो आम एवं खावा क्यारि कर आई होप कि आपन के वीडियोटा पूरा भल लगी जदि भल लगे प्लीज गोटे लाइक देवे आपण मान सागर फैमिली सागर शेयर करेंगे कमेंट भी करेंगे आपणकर सपोर्ट आमको बहुत ही दरकार जब सपोर्ट मिलला तो आगे आज भल भल कंटेन्ट निक आदि आपन को किसी सजेसन द्वारा अच्छे से आपको जनातु तो आम से हिसाब से आम से टाइप कंटेन्ट भी आम बनइबू सो थैंक यू सो मच फर वाचिंग दिस वीडियो आउ पुनः पसंद देखा हबो नेक्स्ट वीडियो रे बाय।